ຫານຄຳພູວົງ ຄຳອັນດັບໜຶ່ງຂອງລາວ. ແມ່ນ. ໂຕນີ້ໂໝດມັນ ໂໝດແຟຊັນ ເຂົາເອີ້ນໂໝດແຟຊັນ ໂໝດແຟຊັນ. ຄືຊື້ ຄັນຖ້າຊື້ກໍຊື້ໄວ້ຊື່ໆ ບໍ່ກ້າໃສ່. ແມ່ນ ມັນຂຶ້ນແບບ 100,000 ບາດກໍມາຂາຍ ມັນພວມຈະຂຶ້ນ ແບບ ພວມຈະຂຶ້ນ ມັນໃຫຍ່ໂພດ. ເອົາໄວ້ກ່ອນແມ່ ຂຶ້ນແລ້ວຄ່ອຍມາຂາຍ. ເອົາໄປໄວ້ກ່ອນ ຂຶ້ນກ່ອນ. ເອົາໄປມ້ຽນໄວ້ກ່ອນ ມັນຂຶ້ນ ນີ້ເລີຍທຸກຄົນ ເຮັດວຽກໝົດປີເພື່ອຄຳ 1 ບາດ. ແມ່ນແລ້ວ. ແຕ່ວ່າມັນຕ້ອງຮູ້ສຶກຍັງບໍ່ຄ່ອຍມັກ ຊິ້ນນີ້ເທົ່າໃດນະ. ມັກມື້ໜ້າ. ໂອເຄທຸກຄົນ ມື້ນີ້ກໍຈະເປັນມື້ສັນວັນດີຂອງແມ່ໂຕເອງເນາະ. ແມ່ໂຕກໍຊື້ຂອງຂວັນໃຫ້ຕົວເອງເລັກໆນ້ອຍໆ ຊື້ຄຳ ຊື້ທອງເລັກໆນ້ອຍໆຄ່ະທຸກຄົນ. ປົກກະຕິແມ່ໂຕທຳງານໄດ້ໃຊ່ໄໝ ແມ່ໂຕກໍຈະຊອບຊື້ທອງເກັບໄວ້ ເຊິ່ງໄມ່ກ້າໃສ່ເທົ່າໃດຄ່ະ. ແບບແມ່ໂຕເປັນຄົນທີ່ແບບວ່າ ເຄື່ອງປະດັບນິດຈະດູດີກວ່າ ຖ້າໃສ່ເຄື່ອງປະດັບເຍີະໆ ຈະດູແບບລິເກໄປເລີຍ. ທີ່ຈິງອະ ຄືວັນນີ້ກໍເປັນວັນປົກກະຕິເລີຍທຸກຄົນ ແຕ່ວ່າຈະເປັນປົກກະຕິຂອງລາວ ແຕ່ວ່າອາດຈະເປັນວັນທີ່ແມ່ເຈັບປວດທີ່ສຸດແມ່ນບໍ່? ກໍແບບມື້ນີ້ກໍຍັງບໍ່ໄດ້ເອົາຂອງຂວັນຫຍັງໃຫ້ແມ່ເທື່ອ. ທີ່ຈິງມື້ນີ້ວ່າແມ່ໂຕວ່າຈະກັບບ້ານ ພໍດີມື້ນີ້ວັນສຸກເນາະ ແຕ່ວ່າບໍ່ໄດ້ກັບ ເນື່ອງຈາກວ່າແມ່ໂຕມີພາລະ ມີວຽກເນາະ ມີທຸລະ. ອັນມື້ອື່ນກໍມີພາລະທຸກຄົນ ມີທຸລະເນາະ ມື້ອື່ນວັນທີ 9 ເນາະ. ມື້ນີ້ວັນທີ 8 ມື້ນີ້ກໍມີທຸລະ ໄປກັບເຮືອນບໍ່ໄດ້ ໄປບ້ານ ໄປຫາແມ່ບໍ່ໄດ້. ທີ່ຈິງແມ່ໂຕຢາກກັບໄປຢູ່ນຳແມ່ວັນເກີດຂອງຕົວເອງມື້ນີ້ ແຕ່ວ່າບໍ່ໄດ້ກັບ ກໍເລີຍວ່າມາຊື້ຂອງຂວັນໃຫ້ຕົວເອງ ແຕ່ວ່າແມ່ໂຕກໍຊື້ຂອງຂວັນໃຫ້ແມ່ຄືກັນເນາະ. ດຽວອາທິດໜ້າແມ່ໂຕກັບແລ້ວແມ່ໂຕຈະອັບເດດໃຫ້ເບິ່ງ. ຕອນນີ້ຄືແມ່ໂຕຊື້ຂອງຂວັນໃຫ້ຕົວເອງເລັກໆນ້ອຍໆເສັດແລ້ວນະຄະທຸກຄົນ. ສະເຕັບຕໍ່ໄປຄືແມ່ໂຕຈະໄປທານນ້ຳຢູ່ວັດສັກສີ່ແພັກເນາະ. ມື້ນີ້ກໍ ດຽວເຮົາຈະໄປວັດໃດດີນີ້? ຊັ້ນເຮົາໄປວັດມະນີລັດກໍໄດ້ເນາະ. ແລ້ວຫຼັງຈາກທີ່ເຮົາເອົານ້ຳໄປທານຢູ່ວັດແລ້ວ ແມ່ໂຕຢາກຈະໄປປ່ອຍປາ ປາໄຫຼ ຊື້ຕະຫຼາດໄປປ່ອຍຄ່ະທຸກຄົນ. ມັນໃກ້ໆກັບທີ່ເຮົາປ່ອຍໄດ້. ຄືຊີວິດຂອງເຮົາໄມ່ຕ້ອງຫຍຸ້ງຍາກຄ່ະທຸກຄົນ ລຽບງ່າຍມາກ. ຄືຫຼັງຈາກທີ່ໄປທານນ້ຳເນາະ ເອົານ້ຳໄປທານຢູ່ວັດແລ້ວ ເຮົາກໍຂີ່ລົດໄປຕະຫຼາດ ໄປຊື້ປາໄຫຼ. ປາໄຫຼກໍຄືຕົວອຽນຫັ້ນນະ ຊື້ຕົວອຽນ ເພາະວ່າເຮົາຈະປ່ອຍໃຫ້ແບບ ຄືເປັນສິລິມົງຄົນໃຫ້ກັບວັນເກີດຕົວເອງຫັ້ນນະ ຄືປ່ອຍສັດເພື່ອວັນເກີດຂອງເຮົາເນາະ. ແລະແມ່ໂຕນະ ປົກກະຕິຢູ່ແລ້ວຈະບໍ່ອິນກັບວັນເກີດ ຫຼືວ່າເທດສະການແມ່ນຫຍັງຂະໜາດນັ້ນເນາະ. ມື້ນີ້ກໍຄືກັນທຸກຄົນ ເຮົາຈະບໍ່ຈັດວັນເກີດອີ່ຫຍັງເລີຍ ພຽງແຕ່ວ່າເຮົາຊື້ເຄ້ກກ້ອນນ້ອຍໆມາເປົ່າໃຫ້ຕົວເອງ ແລ້ວກໍເຮົາກໍຈະກິນເຂົ້າກັບຄອບຄົວເລັກໆນ້ອຍໆ. ເຮົາຈະບໍ່ມີການດື່ມອີ່ຫຍັງເລີຍ ເພາະວ່າຊ່ວງນີ້ກໍແມ່ໂຕກໍຢູ່ໃນຊ່ວງກິນຢາຮັກສາສຸຂະພາບແດ່ເນາະ. ປົກກະຕິກໍບໍ່ຄ່ອຍກິນເຫຼົ້າກິນເບຍ ແບບບໍ່ດື່ມ ບໍ່ປາຕີ້ອີ່ຫຍັງຂະໜາດນັ້ນຫັ້ນນະທຸກຄົນ. ແລ້ວຫຼັງໆມານີ້ເຮົາກໍອາຍຸຫຼາຍຂຶ້ນເນາະ ອາຍຸ 30 40 ຈັ່ງນີ້ເຮົາກໍບໍ່ຄວນດື່ມແລ້ວ ເຮົາກໍຄວນຜ່ອນແລ້ວ ຮ່າງກາຍເຮົາຈະ ຮັກສາສຸຂະພາບ. ແມ່ນ ຮ່າງກາຍຂອງເຮົາຈະບໍ່ຄືຕອນອາຍຸ 20 ຕົ້ນໆເນາະ. ຕອນນີ້ຄື ໂອເຄ let's go ເຮົາໄປຊື້ນ້ຳໄປທານງ່າຍໆເລີຍ ແລ້ວກໍເຮົາກໍໄປຕະຫຼາດເນາະ ເພາະວ່າແຕ່ນີ້ໄປຕະຫຼາດກໍຄ່ອນຂ້າງໄກໜ້ອຍໜຶ່ງ ເພາະວ່າແມ່ໂຕຢູ່ຕະຫຼາດ ອັນນີ້ຄືຕະຫຼາດວັງວິວ ເຊິ່ງເປັນຕະຫຼາດຂາຍທອງນະ. ທີ່ຈິງແມ່ໂຕຄິດວ່າແມ່ໂຕຈະຊື້ແບບທອງແທ່ງນະຄະ ແຕ່ວ່າຊອບແບບທອງທີ່ແບບສຳເລັດຮູບອະທຸກຄົນ ຢ່າງເຊັ່ນ ໃສ່ຄໍກໍໄດ້ ຕ່າງຫູກໍໄດ້ ເຮົາແບບບາງທີເຮົາກໍໄດ້ໃສ່ເນາະ ແຕ່ວ່າສ່ວນໂຕແມ່ໂຕນະ ບໍ່ໃສ່ຢູ່ແລ້ວ ມີແຕ່ຊື້ເກັບໄວ້ເພື່ອເປັນທຶນໃຫ້ຕົວເອງເນາະ ເພາະວ່າເກັບເງິນສົດ ດຽວນີ້ຄວາມສ່ຽງມັນຈະຫຼາຍເດ້ ຄວາມສ່ຽງມັນຈະຫຼາຍ ເພາະວ່າເງິນກີບມັນປັ່ນປ່ວນແຮງທຸກຄົນ ມັນປັ່ນປ່ວນແລ້ວກໍເຟີ້ເລື້ອຍໆ. ເຮົາຄວນຊື້ທອງກໍໄດ້ ຫຼືວ່າ ຊື້ບ້ານ ເປັນຊັບສິນທີ່ແບບເປັນບ້ານ ເປັນດິນ ແບບນີ້ນະ. ແລ້ວກໍຄັນຖ້າໃຜມີຄວາມຮູ້ຄວາມສາມາດໃນການລົງເຮັດທຸລະກິດ ຊື້ຫຸ້ນ ຊື້ອະໄລພວກນີ້ກໍໂອເຄ ແຕ່ວ່າສ່ວນໂຕແມ່ໂຕນັ້ນບໍ່ມີຄວາມຮູ້ໃນການເທຣດຫຸ້ນ ຫຼືວ່າໃນການຊື້ຫຸ້ນອີ່ຫຍັງເລີຍ. ສິ່ງທີ່ແມ່ໂຕເຮັດໄດ້ກໍຄືພະຍາຍາມຊື້ທອງ ໃຫ້ມັນແບບມີຈຳນວນໜ້ອຍເດ້ ມີເງິນຈຳນວນໜ້ອຍໆ. ຄັນຖ້າມີຈຳນວນຫຼາຍໆ ຫຼືວ່າແບບເຮົາມີເງິນກ້ອນໃຫຍ່ ເຮົາໄປຊື້ດິນດີທີ່ສຸດເລີຍ. ສຳລັບປະເທດລາວນະ ບ່ອນອື່ນແມ່ໂຕບໍ່ຮູ້ ເສດຖະກິດຂອງປະເທດລາວດຽວນີ້ໂຄດຍ່ຳແຍ່ເລີຍ ກໍເລີຍວ່າສິ່ງທີ່ແມ່ໂຕຄິດໄດ້ກໍປະມານນັ້ນທຸກຄົນ. ເຮົາຈະບໍ່ຄວນເກັບເງິນສົດ ເຮົາມີເງິນສົດດຳເລັກນ້ອຍ ດຳແບບສົມມຸດວ່າເຮົາປ່ວຍມາ ເຮົາໄປໂຮງໝໍໄດ້ ສ່ຳນັ້ນ. ແລ້ວກໍເຮົາກໍຕ້ອງເຮັດວຽກທຸກມື້ຢູ່ແລ້ວຫັ້ນນະເນາະ. ໂອເຄ ມື້ນີ້ກໍສະບາຍໃຈແລ້ວ ໄດ້ທອງ 1 ບາດ ໄດ້ທອງ 1 ບາດ ທຳງານ 1 ປີ. ໂອເຄ ທຸກຄົນ ຕັດພາບມາອີກທີ ຄືຕອນນີ້ໂມໂຕຂຶ້ນມາວັດຈອມເຂົາມະນີລັດເປັນທີ່ຮຽບຮ້ອຍເນາະ. ວັດມະນີລັດໂຕນີ້ຕັ້ງຢູ່ເນີນພູທີ່ສູງທີ່ສຸດໃນແຂວງບໍ່ແກ້ວເລີຍທຸກຄົນ. ໂມໂຕເຄີຍພາທຸກຄົນມາຕອນຫຼາຍປີທີ່ແລ້ວເນາະ ຕອນເລີ່ມເຮັດຢູທູບໃໝ່ໆ ມານຳນ້ອງຫົງກັບນ້ອງແອມມາ. ນ້ອງຫົງກັບນ້ອງແອມມາດຽວນີ້ນະ ເຂົາເຈົ້າໄປຢູ່ບ່ອນອື່ນແລ້ວ ຍ້າຍແລ້ວເນາະ. ນ້ອງຫົງຄືຢູ່ເຂດພິເສດສາມຫຼ່ຽມເນາະ. ແອມມາດຽວນີ້ກຳລັງຮຽນຢູ່ມະຫາໄລ ອາດຈະປີສຸດທ້າຍແລ້ວເນາະ. ບໍ່ໄດ້ຕິດຕໍ່ດົນໆ ເອົາໄວ້ນ້ອງແອມມາກັບນ້ອງຫົງກັບມາບໍ່ແກ້ວ ດຽວໂມໂຕຈະພາມາເຮັດບຸນຢູ່ນີ້ອີກເນາະ ຄັນຖ້າມີໂອກາດທີ່ເຈາະເໝາະນຳກັນເນາະ. ຕອນນີ້ຄືດຽວໂມໂຕຈະພາທຸກຄົນເຂົ້າໄປທານ້ຳນຳກັນເລີຍ ເຊິ່ງມື້ນີ້ຮູ້ສຶກດີແຮງໆເນາະ ທີ່ມີໂອກາດໄດ້ມາທານ້ຳຢູ່ວັດທີ່ນີ້ເນາະ. ດຽວໂມໂຕທານ້ຳແລ້ວໆ ໂມໂຕຈະພາທຸກຄົນເບິ່ງບັນຍາກາດອ້ອມໆເນາະ. ໂອເຄ ໄປ. ເຮົາຈະທານ້ຳຢູ່ພີ້ ຢູ່ວິຫານ ເຂົາເອີ້ນວິຫານບໍ່? ນີ້ເລີຍ ນີ້ດ້ານຫຼັງເຮົານີ້ເລີຍເຈົ້າ. ດຽວໄປເອົານ້ຳກ່ອນເນາະ ຍົກນ້ຳໄປເລີຍ. ໂມໂຕມາຖວາຍນ້ຳສີ່ແພັກ. ເຮັດທຸກຄົນເບິ່ງເດ້ ໂມໂຕຍົກນ້ຳມາສີ່ແພັກຄົນດຽວກາງຄືນເລີຍ. ໂອເຄ ດຽວເຂົ້າໄປ. ໂອເຄທຸກຄົນ ຕອນນີ້ຄືໂມໂຕເຂົ້າມາໃນສະຖານທີ່ຂອງວັດຈອມເຂົາມະນີລັດເປັນທີ່ຮຽບຮ້ອຍເນາະ. ຕອນນີ້ຄືກຳລັງລໍຖ້າສາທຸໜ້ອຍໜຶ່ງທຸກຄົນ. ໂມໂຕຈື່ໄດ້ວ່າໂມໂຕມານີ້ໃນຮອບ 4 ປີ ຫຼືບໍ່ກໍ 5 ປີເນາະ. ຈື່ໄດ້ວ່າມາເມື່ອດົນທີ່ແລ້ວແລ້ວເນາະ. ຫຼັງຈາກນັ້ນກໍບໍ່ມີໂອກາດທີ່ເໝາະສົມ ບໍ່ມີເວລາທີ່ຈະເຂົ້າມາເລີຍ. ມື້ນີ້ກໍເລີຍວ່າຖືໂອກາດເຂົ້າມາ ເນື່ອງຈາກວ່າເປັນວັນຄ້າຍວັນເກີດຂອງຕົວເອງແດ່ເນາະ ຢາກມາເຮັດບຸນ ເພາະວ່າວັດແຫ່ງນີ້ເປັນວັດທີ່ສັກສິດເລີຍທຸກຄົນ ເປັນວັດຄູ່ບ້ານຄູ່ເມືອງຂອງຊາວບໍ່ແກ້ວເຮົາມາຫຼາຍໆປີເນາະ. ດຽວໂມໂຕກໍຈະທານ້ຳ ແລ້ວກໍຈະພາທຸກຄົນເບິ່ງຄວາມສວຍງາມຂອງວັດເນາະ. ຕອນນີ້ຄືດຽວຂຽນນາມກ່ອນ. ສາທຸ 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 ອະນຸໂມທາມິ. ອິທັງທານະກຳມັງ ນິບພານະປັດຈະໂຍ ໂຫນຕຸ ໂນ ນິດຈັງ ອິທັງສີລະກຳມັງ ນິ ສາທຸ ຂໍໃຫ້ໄປນຳປີເກົ່າເດີ ອາຍຸໃໝ່ ເປັນຄົນໃໝ່ ມີຈິດໃຈທີ່ເຂັ້ມແຂງ ສຸຂະພາບແຂງແຮງ ປະສົບຜົນສຳເລັດ ການເງິນການງານດີຂຶ້ນ ດີຂຶ້ນ ດີຂຶ້ນ ສາທຸ. ນີ້ທຸກຄົນ ວັດຈອມເຂົາມະນີລັດກໍຈະເປັນຈັ່ງນີ້ ໂຕນີ້ຈະເປັນວິຫານເນາະ. ນີ້ອອກມາແລ້ວກໍຈະເປັນໜ້າຕ່າງ ໜ້າຕາແບບນີ້ເລີຍ ນີ້. ໂອເຄທຸກຄົນ ຫຼັງຈາກທີ່ເຮົາເຮັດບຸນມາເປັນທີ່ຮຽບຮ້ອຍເນາະ ຟັງທຳໄປຈຸກໆ ເປັນໜຶ່ງໄປ ຄ່ອນຂ້າງດົນໄປໜ້ອຍໜຶ່ງເນາະ. ບໍ່ຮູ້ວ່າໂມງນີ້ຕະຫຼາດເຂົາຍັງມີໂຕອຽນໃຫ້ເຮົາບໍ່ ເພາະວ່າຄວາມຕັ້ງໃຈຂອງໂມໂຕຄືຢາກປ່ອຍອຽນ ປ່ອຍອຽນແຖວຕະຫຼາດ ເພາະວ່າມັນມີໜອງ ຂ້າງໆ ຂ້າງໆຫັ້ນມີໜອງ ສ່ວນຫຼາຍຈະໄປປ່ອຍແຕ່ບ່ອນຫັ້ນເນາະ. ກໍຈະເປັນປະມານນີ້ທຸກຄົນ ບໍລິວານນີ້ຈະເປັນແບບນີ້ເລີຍ ສວຍງາມ. ແລ້ວຂັ້ນໄດໂຕນີ້ນະ ບໍ່ຮູ້ວ່າມີຈັກຂັ້ນ ແຕ່ວ່າມັນສູງແຮງໆເລີຍ. ຄັນຖ້າລົງຂັ້ນໄດນີ້ໄປແລ້ວຈະເປັນຕົວເມືອງ ຕົວແຂວງຂອງຫ້ວຍຊາຍເນາະ ຈະເປັນຝັ່ງຕົງຂ້າມກັບຊຽງຂອງນັ້ນເອງທຸກຄົນ ປະເທດໄທ. ພຸ້ນເຫັນບໍ່ ແບັກກຣາວທາງຫຼັງພຸ້ນນະ ເຫັນບໍ່ ເປັນຝັ່ງໄທເດ້ ຊຽງຂອງ. ນີ້ ດຽວຈະພາຍ່າງ. ພຸ້ນຈະເປັນຝັ່ງໄທ ໜ້າຈະບໍ່ເຫັນ ເພາະວ່າໂມໂຕໃຊ້ໂກໂປຣໃນການຖ່າຍເນາະ ອາດຈະຊູມບໍ່ໄດ້. ມາວັດຈອມເຂົານີ້ນະ ຈະເຫັນມຸມຂອງຝັ່ງຊຽງຂອງດີເລີຍແຫຼະ ເພາະວ່າຫ້ວຍຊາຍ ຫຼືວ່າແຂວງບໍ່ແກ້ວເຮົານະ ມັນຈະຢູ່ຝັ່ງຕົງຂ້າມກັບຊຽງຂອງທີ່ເປັນປະເທດໄທນະທຸກຄົນ. ມັນຈະມີແຄ່ນ້ຳຂອງກັ້ນເນາະ ຝັ່ງພຸ້ນຈະເປັນໄທ ຝັ່ງພີ້ຈະເປັນລາວຫັ້ນນະ. ນີ້ ສວຍງາມບໍ່? ບໍ່? ນີ້ ນີ້ເນາະ. ມື້ນີ້ຄວາມຮູ້ສຶກໃນການມາເຮັດບຸນ ມາທານນ້ຳມື້ນີ້ຄື ຮູ້ສຶກດີຂຶ້ນເນາະ. ແລະກໍຄືແມ່ໂຕໄດ້ເວົ້າເນາະ ອາຍຸເພີ່ມຂຶ້ນ ນັ້ນກໍແປວ່າເຮົາຕ້ອງເປັນຜູ້ໃຫຍ່ຫຼາຍຂຶ້ນ ເຮົາຕ້ອງໃຈເຢັນກັບເລື່ອງລາວທີ່ເກີດຂຶ້ນຫຼາຍຂຶ້ນ ມີຄວາມຮັບຜິດຊອບແຮງຫຼາຍຂຶ້ນກ່ອນເກົ່າ. ກໍດຽວຈະໄປຕະຫຼາດເນາະ ແລ້ວກໍໄປປ່ອຍຕົວອຽນ ແລ້ວກໍຈະຈົບທຣິບ. ອາດຈະຄືນນີ້ກໍຄືແມ່ໂຕເວົ້າເນາະ ແຮງອາຍຸຫຼາຍຂຶ້ນ ຄວາມແບບ ຄວາມຫວືຫວາ ຫຼືວ່າຄວາມແບບອະໄລທີ່ແບບມັນ ຄືວ່າຈັດວັນເກີດໃຫຍ່ໆບໍ ຄືແມ່ໂຕກໍບໍ່ເຄີຍເຮັດຢູ່ແລ້ວເນາະ. ເທດສະການຕ່າງໆ ແມ່ໂຕບໍ່ໄດ້ອິນກັບທຸກເທດສະການເລີຍ ແຕ່ວ່າເທດສະການອາຂ່າທີ່ແມ່ໂຕມັກທີ່ສຸດກໍຄືບຸນໄຂ່ແດງ ຮູ້ສຶກວ່າຕົວເອງກັບໄປເປັນເດັກນ້ອຍອີກຄັ້ງ. ນອກນັ້ນນະ ແມ່ໂຕຊິວໆກັບທຸກເທດສະການເລີຍ ປີໃໝ່ ປີໃໝ່ສາກົນ ສົງການ ວາເລັນທາຍ ວັນທຸກວັນຄືເປັນວັນປົກກະຕິຢູ່ແລ້ວ ໂດຍວັນເກີດກໍເປັນວັນປົກກະຕິ. ອ້າວ ເອົາຕົວນີ້ ເອົາໜ້ອຍໆຫັ້ນນີ້. ແມ່ນ ເຮົາບໍ່ຈຳເປັນຕ້ອງຊື້ເຄ້ກໃຫຍ່ໃຫ້ເປືອງ ເພາະວ່າເຮົາກໍບໍ່ກິນຢູ່ແລ້ວເນາະ. ຄັນຖ້າຢູ່ເຮືອນແມ່ນ ຄັນຖ້າມີເດັກນ້ອຍຫຼາຍໆເນາະ ກິນກໍໄດ້ ແຕ່ວ່ານີ້ ໄມ່ມີໃຜກິນອະ ຊື້ເພື່ອເປົ່າເສີຍໆ. ອັນນີ້ແມ່ນອັນເຄ້ກຫຍັງ? ໂອ້ ມະພ້າວ ມະພ້າວ ມານີ້ ເຂົ້າມານີ້ ນີ້ ເຄ້ກນ້ອຍໆ ພໍແລ້ວ. ເອົາອັນນັ້ນໃຫ້ເດ້ ທຽນ ທຽນ ໂອເຄ ແຄ່ນີ້ເລີຍ. ນີ້ທຸກຄົນ ຊື້ເຄ້ກແລ້ວເດີ 50,000 ກີບ ສ່ຳນີ້ແຫຼະຊີວິດ ເຮົາເຖົ້າແລ້ວ ເຮົາລຽບງ່າຍທີ່ສຸດເນາະ. ທຸກຄົນ ມາຮອດຕະຫຼາດເປັນທີ່ຮຽບຮ້ອຍ ປາກົດວ່າບໍ່ມີໃຜຂາຍອຽນ ເພາະວ່າມັນມືດແລ້ວທຸກຄົນ. ເພາະວ່າມື້ນີ້ຄືຕອນເຊົ້າໜຶ່ງຕອນ ແມ່ໂຕໄປເຮັດວຽກປົກກະຕິ ຕອນແລງແມ່ໂຕອອກກິນເຂົ້າ ແມ່ໂຕອອກກິນເຂົ້າ ແລ້ວກໍແມ່ໂຕກໍຄອບ ເພາະວ່າແມ່ໂຕມີວຽກເນາະ ຂ້າມໄປໄທໄປຕໍ່ຢາໃຫ້ແມ່ເທື່ອໜຶ່ງ ແລ້ວກໍກັບມາຈຶ່ງໄປວັດ ຈຶ່ງໄປຊື້ຂອງຂວັນ. ແລ້ວກ່ອນທີ່ມາຮອດຕະຫຼາດແມ່ນ ທຸກຄົນ ຄືຖາມແມ່ຄ້າທີ່ເຂົາຂາຍອຽນ ເຂົາເຈົ້າບອກວ່າໂມງນີ້ຄືໝົດແລ້ວ. ຕອນນີ້ຄື 7 ໂມງແລ້ວນະທຸກຄົນ. ກ່ອນທີ່ແມ່ໂຕມາຮອດຕະຫຼາດ ເຂົາປິດແລ້ວ ປິດຕະຫຼາດແລ້ວ. ບໍ່ເປັນຫຍັງທຸກຄົນ ບໍ່ໄດ້ປ່ອຍມື້ນີ້ ເອົາໄວ້ມື້ໜ້າເຮົາຄ່ອຍໄປປ່ອຍກໍໄດ້ນະ. ເພາະວ່າຄວາມຕັ້ງໃຈຂອງແມ່ໂຕຄືແມ່ໂຕຢາກປ່ອຍອຽນ ບໍ່ຮູ້ເປັນຫຍັງ ມັນຄືຢາກປ່ອຍອຽນເນາະ. ບໍ່ເປັນຫຍັງ ດຽວຄ່ອຍມາໃໝ່ ດຽວຄ່ອຍປ່ອຍຕາມຫຼັງກໍໄດ້ ມື້ໃດມີໂອກາດດີໆກ່ອນ. ງ່າຍຂຶ້ນ ໃຫ້ມີຄວາມຕັ້ງໃຈໃນທຸກຢ່າງ ໃຈເຢັນລົງ ໃຈດີຂຶ້ນ ເປັນຄົນເກັ່ງ ເປັນຄົນມີນ້ຳໃຈ. Baby, I'm perfect for you. Happy birthday. And if you like